କୃଷ୍ଣଙ୍କର କାଁ ଜିନିଷକେ ନାଇଁ ଛୁଇବା ବୋଲିକରି ବାପାଙ୍କର ପ୍ରଶ୍ନ। ହଁ, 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 ହଁ। ତ କାହାର ଲାଗି କୃଷ୍ଣ ଜନ୍ମ ଗ୍ରହଣ କରିଥିଲେ ଜାଣିଛ? କାହାର ଲାଗି, କାହାର ଲାଗି? ତମର ବଡ଼ଟାକେ ଥୋ, ସାନଟାକେ ଟିକେ ଧର। ସାନଟାକେ ଘାଏ ଧରା ଯାଉ। ଆହା, ଶ୍ରୀ ଅକ୍ଷରେ ଶ୍ରୀ ମୁନି ଧ୍ୟାନ କଲେ ବସି, ଧ୍ୟାନ କଲେ ବସି। ଶ୍ରୀ ଅକ୍ଷରେ ଶ୍ରୀ ମୁନି ଧ୍ୟାନ କଲେ ବସି, ଧ୍ୟାନ କଲେ ବସି। ଶ୍ରୀପନାଙ୍ଗେ ଥାଇ ପ୍ରଭୁ ଜାଣି ହୃଷିକେଶି ଯେ, ଶ୍ରୀପନାଙ୍ଗେ ଥାଇ ପ୍ରଭୁ ଜାଣି ହୃଷିକେଶି ଯେ, ସିଦ୍ଧେଶ୍ୱର ହେ ଜନେ ସିଦ୍ଧେଶ୍ୱର। ବ୍ରହ୍ମା ବିଷ୍ଣୁ ଶିବ ତିନି ହେଲେ ଅବତାର ଯେ, ବ୍ରହ୍ମା ବିଷ୍ଣୁ ଶିବ ତିନି ହେଲେ ଅବତାର ଯେ, ସିଦ୍ଧେଶ୍ୱର ହେ ଜନେ ସିଦ୍ଧେଶ୍ୱର। ସଖା ହୋ, ଯେତେବେଲେ ଏଇ ଧରା ପୃଷ୍ଠରେ କେହି ବି ନଥିଲେ ସଖା, ହଁ, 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 ହଁ। ଶୂନ୍ୟ ଶୂନ୍ୟ ମହାଶୂନ୍ୟ ଥିଲା, ଆଉ ଶୂନ୍ୟ ଉପରେ ଥିଲେ ପ୍ରଭୁ ଆଦି ଏବଂ ଅନାଦି। ହଁ, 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 ହଁ। ଆଦି କହିଲେ ଯେ ମାତା, ମାତା। ଅନାଦି କହିଲେ ପିତା। ପିତା। ଧରା ପୃଷ୍ଠକୁ ଦେଖିଦେଲେ ଆଉ ସୃଷ୍ଟି ସିର୍ଜନା କରବା ଲାଗି ହଁ, ହଁ, ହଁ। ତାଙ୍କର ମନ ବୋଲାଇଲା ସଖା। ବୋଲାଇଲା। ଆଦିଙ୍କର ରଜରୁ, ଅନାଦିଙ୍କର ବୀଜରୁ ହଁ, ହଁ, ହଁ। ପ୍ରଥମେ ତିନିଟା ଅକ୍ଷର ଜନ୍ମ ହେଲା। ଏଟା କେନ୍ କେନ୍ ଅକ୍ଷର ଜନ୍ମ ହେଲା? ଅ, ହଁ, ଉ, ଦୁଇ। ଏବଂ ମ ଅକ୍ଷରଟା ଜନ୍ମ ହେଲା। ହଁ, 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 ହଁ। ତ ଯେତେବେଳେ ଅ ରେ ଜନ୍ମ ହେଇଥିଲେ ବ୍ରହ୍ମା, ବ୍ରହ୍ମା। ଉ ରେ ଜନ୍ମ ହେଇଥିଲେ ନାରାୟଣ, ନାରାୟଣ। ଏବଂ ମ ରେ ଜନ୍ମ ହେଇଥିଲେ ମହାଦେବ। ମହାଦେବ। ସେଥିଲାଗି ତାଙ୍କ ନାଁ ମହାଦେବ ହେଲା ସଖା। ହଁ, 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 ହଁ। ବୈରାଗ୍ୟ ମତରେ ଦେବଦେବ ମହାଦେବ ହେଲେ ଶ୍ରେଷ୍ଠ। ଶ୍ରେଷ୍ଠ। ଶିବ ପରି ବାବା କୌଣସି ମର୍ତ୍ତ୍ୟ ମଣ୍ଡଳେ ନାହିଁ। ହଁ, ହଁ, ହଁ। ତ ସଖା ହୋ, ତ ପ୍ରଥମେ ତିନି ଦେବତା ଯେତେବେଳେ ଜନ୍ମ ଗ୍ରହଣ କରିଥିଲେ, ଅନାଦି ପୁରୁଷ ଯାଇଥିଲେ ଯୋଗ ନିଦ୍ରା। ହଁ, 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 ହଁ। ଯେ ଯଦି ଯୋଗ ନିଦ୍ରାରେ ତପସ୍ୟା କରୁଛେ ସଖା, ତାହାକେ ଯଦି ଭାଙ୍ଗିଦେବ ବୋଲେ ଅଭିଶାପ ଦେଇଦେବେ ସାଙ୍ଗେ ସାଙ୍ଗେ। ହଁ, ହଁ, ହଁ। ସେହି ଶ୍ରୀ ସତ୍ୟ ଯୁଗରେ ସେଇ ସିଷ୍ଟମ ଥିଲା। ହଁ, ହଁ, ହଁ। ତ ଯେତେବେଳେ ଏନ୍ତା ଥିଲା, ଥିଲା। ତ ସାଙ୍ଗେ ସାଙ୍ଗେ ଆଦି ମାତା ବିଚାର କଲେ, କ୍ୟା ବୋଲି? ମୋର ପୁଅମାନଙ୍କର ପଛେ ରତି ଶୃଙ୍ଗାର କରମି, ହଁ, ହଁ, ହଁ। ଆଉ ସୃଷ୍ଟି ସିର୍ଜନା କରମି, ଆର୍ ପ୍ରଭୁଙ୍କର ଅଭିଶାପ ମୁଇଁ ନାଇଁ ପାଇପାରେ ବୋଇଲେ। ହଁ, ହଁ, ହଁ। ଆର୍ ନାଇଁ ଉଠେ ଦେ ଅନାଦି ପୁରୁଷକେ ବୋଇଲେ। ହଁ, ହଁ, ହଁ। ତ ସେଇ ସମୟରେ କାଣା ହେଇଥିଲା ସଖା? ତ ଯାଇକରି ପ୍ରଥମେ ବ୍ରହ୍ମାଙ୍କୁ ଯାଇକରି ପ୍ରୀତି ଦାନ ମାଗଲେ ଆଦି ମାତା। ହଁ, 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 ହଁ। ତ ବ୍ରହ୍ମା ମନା କରିଦେବାରୁ ବ୍ରହ୍ମାଙ୍କୁ ଅଭିଶାପ ଦେଇଦେଲେ। କ୍ୟା ବୋଲି? କି ତିନି ବ୍ରହ୍ମାଣ୍ଡରେ ତୋର ପୂଜା କେବେ ବି ନାଇଁ ହୁଏ ବୋଇଲେ। ହଁ, ହଁ, ହଁ। ସେଥିଲାଗି ଆମେ କେନ୍ ଦିନେ ବ୍ରହ୍ମାକେ ପୂଜା କରବାଟା ଦେଖଲ ନା ସଖା? ନାଇଁ ତ। ଆମେ ବ୍ରହ୍ମାକେ ପୂଜା ନାଇଁ କରୁ। କିନ୍ତୁ ଗୁଟେ ଦିନ ପାଇଁ ପୁଣି ବରଦାନ ଦେଲେ ଯେ ଗୁଟେ ଦିନ ଖାଲି ପୂଜା ପାଇବ। ସେଟା ବି? ସାତଟା ବାର ମଧ୍ୟରେ ରବିବାର। ହଁ, ହଁ, ହଁ। ରବିବାର ଦିନେ ହେସି ସଖା ତ୍ରିନାଥ ମେଲା। ତ୍ରିନାଥ ମେଲା। ତ୍ରିନାଥ ବୋଲିକରି କାଏଁ କୁହାଗଲା? ନା ତିନିଟା ଦେବ ଥିବାରୁ ତ୍ରିନାଥ ବୋଲିକରି କୁହାଗଲା। ବ୍ରହ୍ମା, ବିଷ୍ଣୁ, ମହେଶ୍ୱରଙ୍କର ସେହି ଦିନ ପୂଜା ହୋଇଥାଏ ରବିବାର ଦିନ। ହଏ, ହଏ। ସେଟା ତ୍ରିନାଥ ମେଲା। ତ୍ରିନାଥ ମେଲା। ତ ସଖା ହୋ, ଏବେ ଯେତେବେଲେ ଆଦି ମାତା ନାରାୟଣଙ୍କର ପାସକେ ଯାଇଛନ୍, ଯାଇଛନ୍। ତାପରେ କାଣା ହେଇଛେ? ଆହା, କୃ ଅକ୍ଷରେ କୃପାନିଧି ଆସିଲେ ମର୍ତ୍ତ୍ୟକୁ, ଆସିଲେ ମର୍ତ୍ତ୍ୟକୁ। କୋପେ ଝିଙ୍କାସି କହିଲେ ସେ ଆଦି ମାତାଙ୍କୁ ଯେ, କୋପେ ଝିଙ୍କାସି କହିଲେ ସେ ଆଦି ମାତାଙ୍କୁ ଯେ, ନିନ୍ଦା କଲେ ହୋ ଜନି, ନିନ୍ଦା କଲେ। ଆଦି ମାତା ଶାପେ ବିଷ୍ଣୁ ଯୋନି ଜନ୍ମ ହେଲେ ଯେ, ଆଦି ମାତା ଶାପେ ବିଷ୍ଣୁ ଯୋନି ଜନ୍ମ ହେଲେ ଯେ, ନିନ୍ଦା କଲେ ହୋ ଜନି, ନିନ୍ଦା କଲେ। ତ ନାରାୟଣଙ୍କର ପାସକେ ଯେତେବେଲେ ଆଦି ମାତା ଯାଇଛନ୍ ସୃଷ୍ଟି ସିର୍ଜନା କରବା ନିମନ୍ତେ। ନିମନ୍ତେ। ତ ସଖା ହୋ, ଆଦି ମାତା ଯେତେବେଳେ ବିଷ୍ଣୁଙ୍କୁ କହିଲେ, ହଁ, ହଁ। ବିଷ୍ଣୁ ମନା କରିଦେଲେ। କ୍ୟା ବୋଲି? ନାହିଁ ମା, ମୁଇଁ ଯେନ୍ ଯୋନିରୁ ଜନ୍ମ ହେଇଛେ ସେ ଯୋନିକେ ହରଣ କରି ନାଇଁ ପାରେ ବୋଇଲେ। ନାଇଁ ପାରେ ବୋଲୁଛନ୍। ତ ସାଙ୍ଗେ ସାଙ୍ଗେ କ୍ରୋଧ ହେଇଗଲେ ଆଦି ମାତା। ହଁ, ହଁ। ବିଷ୍ଣୁଙ୍କୁ କ୍ରୋଧ ହେଇକରି ଅଭିଶାପ ଦେଇଥିଲେ। କିଆ ବୋଲି? ବାବୁରେ, ଯେନ୍ ଯୋନିକେ ହରଣ କରବା ଲାଗି ଡରୁଛୁ, ହଁ, ଚାରି ଯୁଗରେ ସେହି ଯୋନି ଜନ୍ମ ହେବୁ ତୁଇ ବୋଇଲେ। ବାପାଙ୍କର ପ୍ରଶ୍ନ ଉତ୍ତର ହେଲା ଇଟା। ଇଟା। କାହାର କାରଣରୁ ପ୍ରଭୁ ମର୍ତ୍ତ୍ୟମଣ୍ଡଳେ ଜନ୍ମ ହେଇଥିଲେ? ଜନ୍ମ ହେଲେ। ଆଜ୍ଞା, ଆଦିମାତାଙ୍କୁ ବିଷ୍ଣୁ ହରଣ କରବା ଲାଗି ଡରିଥିଲେ। ହଁ। କ୍ରୋଧବର ହେଇ ଆଦିମାତା ଅଭିଶାପ ଦେଇଥିଲେ ବିଷ୍ଣୁଙ୍କୁ ଯେ ଚାରି ଯୁଗରେ ସେହି ଯୋନିରୁ ଜନ୍ମ ହେବୁ। ସତ୍ୟ ଯୁଗରେ ଜନ୍ମ ହେଲେ କାହା ଘରେ ବାବୁ? ନା ଆଦିତି ଏବଂ କଶ୍ୟପଙ୍କର ଘରେ ଜନ୍ମ ହୋଇଥିଲେ ବାମନ ଅବତାରେ। ଅବତାରେ। ଆସିଗଲା ତ୍ରେତୟା। ତ୍ରେତୟା। ତ୍ରେତୟାରେ କୌଶଲ୍ୟାଙ୍କର ଉଦରରୁ ରଘୁବଂଶ ସୂର୍ଯ୍ୟବଂଶରୁ ହେଲେ ସଖା। ରାମଚନ୍ଦ୍ର ରୂପରେ ଜନ୍ମ ହେଲେ। ଦ୍ୱାପର ଯୁଗରେ କୃଷ୍ଣ ରୂପେ ଜନ୍ମ ହେଲେ। ନା ଦୁଷ୍ଟକୁ ଦଳନ, ସନ୍ଥକୁ ପାଳନ କରିବା ନିମନ୍ତେ ପ୍ରଭୁ ହଁ, ହଁ, ହଁ। କୁରୁକ୍ଷେତ୍ରରେ ମହାଭାରତ ଯୁଦ୍ଧ କରାଇଥିଲେ। କରାଇଥିଲେ। ଧର୍ମର ସ୍ଥାପନା କରିଥିଲେ। ହଁ, ହଁ। ଯଦା ଯଦା ହି ଧର୍ମସ୍ୟ ଗ୍ଲାନିର୍ଭବତି ଭାରତ। ଭାରତ। ଅଭ୍ୟୁତ୍ଥାନମଧର୍ମସ୍ୟ ତଦାତ୍ମାନଂ ସୃଜାମ୍ୟହମ୍। ପରିତ୍ରାଣାୟ ସାଧୂନାଂ ବିନାଶାୟ ଚ ଦୁଷ୍କୃତାଂ। ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ଏହିପରି ଧର୍ମର ସ୍ଥାପନା କରିଥିଲେ। ହଁ, ହଁ, ହଁ। ତ ଆଜ୍ଞାଙ୍କର ପ୍ରଶ୍ନ ଉତ୍ତର ହେଲା। ହେଲା। ଆଦିଙ୍କର ଶାପ୍ୟରୁ ବାପା ଯୋନି ଜନ୍ମ ହୋଇଥିଲେ ନାରାୟଣ ବୋଲିକରି ପ୍ରଭୁଙ୍କୁ ମର୍ତ୍ତ୍ୟମଣ୍ଡଳେ ଜନ୍ମ ହେବା ଲାଗି ପଡ଼ିଥିଲା। ଆହା, ଶ୍ଲୋକରେ ସ୍ୱର୍ଗ ବିଲାସିନୀ ସେ ତ୍ରିପୁରା। ଶକ୍ତିହୀନ ହୋଇ ଆସି ଜନମିଲେ ଧରା ଯେ କୃଷ୍ଣ ସଙ୍ଗେ ଜନେ କୃଷ୍ଣ ସଙ୍ଗେ। ଶ୍ଲୋକେ ଲୀଳା ଶ୍ଲୋକ କେଳି କଲେ ବୃନ୍ଦାବନ ଯେ। ଶ୍ଲୋକେ କୃଷ୍ଣ କେଳି କଲେ ବୃନ୍ଦାବନ ଯେ। ଲୀଳା କଲେ ହୋ ଜନେ ଲୀଳା କଲେ। ତ ସଖା ହୋ, ତ ଏହିପରି ଭାବରେ ଯେତେବେଳେ ତ୍ରିପୁରା ମଧ୍ୟ ନାରାୟଣଙ୍କୁ ପାଇମି ବୋଲିକରି ଦ୍ୱାପର ଯୁଗରେ ରାଧା ରୂପେ ଜନ୍ମ ହେଲେ। ହେଲେ, ହେଲେ, ହେଲେ। ଏହିପରି ଭାବରେ ଜନ୍ମ ହେଲେ। ହଁ, ହଁ। ଆହା, ଶ୍ରୀକୃଷ୍ଣ ତିନି ଅକ୍ଷର କଲେ ମୁଁ ଗାୟନ। କଲେ ମୁଁ ଗାୟନ। ପୁରାଣ ସାର ବାଛି ନ ଲେଖେ ବିଧିହୀନ ଯେ। ପୁରାଣ ସାର ବାଛି ନ ଲେଖେ ବିଧିହୀନ ଯେ। ଭକ୍ତି ଭରେ ଜନେ ଭକ୍ତି ଭରେ। ଅନୁକ୍ଷଣେ ଧ୍ୟାଉଛନ୍ତି ଶ୍ରୀକୃଷ୍ଣ ପରେ ଯେ। ଅନୁକ୍ଷଣେ ଧ୍ୟାଉଛନ୍ତି ଶ୍ରୀକୃଷ୍ଣ ପରେ ଯେ। ଭକ୍ତି ଭରେ ଜନେ ଭକ୍ତି ଭରେ। ତ ଇଟା ହେଲା ଆଜ୍ଞାଙ୍କର ପ୍ରଶ୍ନର ଉତ୍ତର ସଖା। ଆଉ କହିଥିଲେ ଯେ କୃଷ୍ଣଙ୍କର କାଁ ଜିନିଷକେ ଦେବକୀ ଆଉ ଯଶୋଦା ନାଇଁ ଛୁଇଁବା। ତ ସଖା ହୋ, ଇଟା ତ ଯେତେବେଲେ ନିଜର କୃଷ୍ଣଙ୍କର ମୃତ୍ୟୁବରଣ ହେଇଥିଲେ, ତ ସେହି ସମୟରେ ଦେବକୀ ବସୁଦେବ କିମ୍ବା ଯଶୋଦା ବି ଆସିକରି କୃଷ୍ଣଙ୍କୁ ଅନ୍ତିମ ସଂସ୍କାର ନାଇଁ କଲେ। କାରଣ ଦେଇଥିଲେ କିଏ ନା ଗାନ୍ଧାରୀ ଅଭିଶାପ ଦେଇଥିଲେ କୃଷ୍ଣଙ୍କୁ, ତୁମ ଯଦୁବଂଶ ନାଶ ହେବ ବୋଲି। ତ ଯଦୁବଂଶ ସମସ୍ତେ ନାଶ ହେଲା ପରେ ଶେଷରେ କୃଷ୍ଣ ଦେହ ତ୍ୟାଗ କରିଥିଲେ। ତ ଏହିପରି ଭାବରେ ଆଜ୍ଞାଙ୍କର ପ୍ରଶ୍ନ ଉତ୍ତର। ଏବେ ସପ୍ତମ ଖଣ୍ଡ ହରିବଂଶରେ ମୋର ଭଗ୍ନୀ କଳ୍ପା ମା ମାନଙ୍କ ଲାଗି, ମାତୃକଳ୍ପା ମା ମାନଙ୍କ ଲାଗି ନାରୀ ଶିକ୍ଷା କଥା ଟିକେ କହେମା ସଖା। ତ ମୋର ମା ମାନଙ୍କୁ, ଭଉଣୀ ମାନଙ୍କୁ ଅନୁରୋଧ, ଇଟା ହେଲା ମା ମାନେ ନାରୀ ଶିକ୍ଷା କଥା, ମନ ଧ୍ୟାନ ଦେଇକରି ଶୁନବେ। କି ସମସ୍ତେ ମଦ ଭାଙ୍ଗ ଖେଇକରି ଶୁନବେ? ମଦ ଭାଙ୍ଗ କେଁ ସଖା, ମନ ଧ୍ୟାନ ଦେଇକରି। ଓ, ମୁଇଁ ଯେ ମଦ ଭାଙ୍ଗ କେନ୍ତା ଖାଇବେ? ନାଇଁ ସଖା, ତ ତ ନାରୀ ଶିକ୍ଷା କଥା କାଁ ବଇଲେ? କାଁ ବୋଲୁଛେ? ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ, ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, ଅର୍ଜିବୁ ତୁ ସବୁ କର୍ମ ମା, ଅର୍ଜିବୁ ତୁ ସବୁ କର୍ମ। ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀଙ୍କ ଧର୍ମ, ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, ମା ଗୋ ଅର୍ଜିବୁ ତୁ ସବୁ କର୍ମ। ମା ମାନେ ମନ ରଖ, ସ୍ୱାମୀ ପରି ଗୁରୁ ନାହିଁ, ନାହିଁ। ସ୍ୱାମୀ ପରି ଭଗବାନ ନାହିଁ, ନାହିଁ। ସ୍ୱାମୀ ପରି ବନ୍ଧୁ ନାହିଁ ସଖା। ସ୍ୱାମୀ ହେଲେ ଶ୍ରେଷ୍ଠ। ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ଧର୍ମ। ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, ଅର୍ଜିବୁ ତୁ ସବୁ କର୍ମ। ହଁ, ହଁ, ହଁ। ତ ସଖା ହୋ, ହରିବଂଶରେ କହିଲେ ଗୋଟେ ନାରୀ ଜନ୍ମ ହେଲା ମାତ୍ରକେ ସବୁଠାରୁ ବଡ଼ି କରି ସେବା ହେଲା ସଖା ସ୍ୱାମୀ ସେବା। ସ୍ୱାମୀ ସେବା ନାରୀଙ୍କ ଧର୍ମ। ଯେ ଇଟା କାଁ ଯେ ସ୍ୱାମୀ ସେବା କରବେ? କାଁଥି ଲାଗି ସ୍ୱାମୀ ସେବା କରବେ ଜାନିଛ? କାଁଥି ଲାଗି କରବେ? ଗୋଟେ ପରିବାରକେ ପୁଷବା ଲାଗି ଗୋଟେ ପୁଅ ପିଲା କେତେ କଷ୍ଟ କାମ କରିଥାଏ ସଖା, ତାର ମନର କଥା ସେ ଜାନିଥାଏ। ପାଠ ପଢ଼ିକରି ଚାକିରି କଲେ ତ କିଛି କଥା ନାହିଁ। ଆଉ ଯଦି ଚାକିରି ନି ପାଇଲେ ସଖା, ହେମାଲି କାମ କରିକରି ଓଜନ ବସ୍ତା ମାନେ ବୁହି କରି ଖଟୁଛନ୍। ନିଜର ପରିବାରକେ ପୁଷବା ଲାଗି ଗାଡ଼ି ଡ୍ରାଇଭର ହେଇକରି ସଖା ଜୀବନକେ ପବନରେ ନେଇକରି ଯାଉଛନ୍। ଉଡ଼ଉଛନ୍। ନିଜର ପରିବାରକେ ପୁଷବା ଲାଗି ଗୋ ମା ମାନେ, ଗୁଟେ ପୁଅ ପିଲା ଦେଶ ବିଦେଶ କେତେ ଦୁଃଖ କଷ୍ଟରେ ରହିକରି ପରିବାର ପୁଷବାସି ଆସି। ସେଥିଲାଗି ସ୍ୱାମୀ ହେଲେ ଶ୍ରେଷ୍ଠ ସଖା। ଯେ ଭଗବାନ ନମସ୍କାର। ଲୋକେ କାଁ କହୁଛ ପ୍ରଭୁ? ମୋକେ ଦେଖ, ମୋକେ, ମୋକେ। ତମକେ ଦେଖମି? ହଁ। ହେ ପରିବାର ଚଲାବାର ଲାଗି ହେ ଖୋଲ ଆରୁ ଢୋଲ ଆରୁ ଖୋଲକେ ଦେଖ ଆରୁ ମୋର୍ ଶରୀରକେ ଦେଖ, ସାର୍ଟକେ ଖୋଲବି କେ? ନାଇଁ, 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 ତମର ନାଇଁ, ଖୋଲି ଦେସି। ନାଇଁ, ତମର ସିକ୍ସ ପ୍ୟାକ୍ ଦେଖିଛ ନାଇଁ? ସିକ୍ସ ପ୍ୟାକ୍ ଇଛନ୍ ଦେଖାନି ବୋଲିଆ। ହେ ପରିବାରକେ ଚଲାବା ଲାଗି ମୋର ଠାଟ୍ କେଡ଼େ ଅଛେ, କାମ କରୁଛେ କେଡ଼େ। ହଏ। ହେ ସକାଲ ତକ୍ ବହେବି ବୋଇଲେ ମ୍ୟାନେଜର ସକାଲ ପହେଲେ 2500 ଲେଖବା ମୋର୍ ନାଁ। ସତ୍ କଥା, ଏ ପରିବାର ଲାଗି ଖଟୁଛ। କେତେ ଏ ସିନା ଶୀତ ଟିକେ କମି ଯାଇଛେ ଭଗବାନ, ନେଲେ ଇ ବର୍ଷର ଶୀତ ବୁଆ, ମୁଇଁ ପିଲା ବେଲନୁ ଡଜ୍ ନାଚନି, ଏଡ଼େ ଶୀତ ମୁଇଁ ନି ଭୋଗ କରିଥିମି, ଏଡ଼େ ବଡ଼ ଶୀତ ମୋର୍ ଶରୀର ନେ ପଲେଇ ଯାଇଛେ। ପଲେଇ ଯାଇଛେ ବୋଲେ। ତ ସଖା ହୋ, ସେଥିଲାଗି ସ୍ୱାମୀ ଗତି ମୁକ୍ତି, ସ୍ୱାମୀ ଯେ ସମ୍ପତ୍ତି, ସ୍ୱାମୀ ଯେ ମୁକତିର ବାଟ। ବାଟ। ଯାହାର ପତି ନାହିଁ, ତାହାର ଗତି ନାହିଁ। ଯାହାର ସ୍ତ୍ରୀ ନାହିଁ ସଖା, ତାହାର ଶ୍ରୀ ନାହିଁ ବାବୁ। ସେଥିର୍ଲାଗି ସ୍ୱାମୀ ହେଲେ ଶ୍ରେଷ୍ଠ। ମା ମାନେ ପ୍ରତିଦିନ ନିଜ ସ୍ୱାମୀଙ୍କର ସେବା କରୁଛନ୍ତି। ଆଉ ଗୋଟେ କଥା କହିଲେ ସଖା, ସ୍ୱାମୀଙ୍କ ଭଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାଳେ। ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ଉଠିଥିବ ତତ୍ପରେ ମା, ଉଠିଥିବ ତତ୍ପରେ। ସ୍ୱାମୀଙ୍କ ଭଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାଳେ। ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ମା ମାନେ ଗୋ ଉଠିଥିବ ତତ୍ପରେ। ସଖା, ଓଇ! ଓଡ଼ିଆ ସାଂସ୍କୃତିକ ହରିବଂଶ କହେଲା, କହେଲା। ସ୍ୱାମୀ ନାଇଁ ଖାଇବା ପର୍ଯ୍ୟନ୍ତ ମୋର୍ ମା ମାନେ ନାଇଁ ଖାଇବାର କଥା। ନାଇଁ ଖାଇବାର କଥା। କିନ୍ତୁ ଇଟା ତ କଲିଯୁଗ ନା। ହୋଏ, ହୋଏ। ଟିଭି ଦି ଯଦି ଗୋପୀ ବୋହୂ ସିରିଏଲ କି ନାଗିନ ସିରିଏଲ ଟିକେ ଲାଗିଛେ ସଖା, ହଁ ଭାଇ ମାନେ ଯେତେବେଲେ କି ଆସନ୍ ମୁଇଁ ଆମ୍, ଆମ୍, ଆମ୍ କରି ଦୁଇ ଗରସା ଖାଇଦେସି ବୋଲୁଛନ୍। କହୁଛନ୍, କହୁଛନ୍। ତ ସ୍ୱାମୀ ନାଇଁ ଖାଇବା ପୂର୍ବରୁ ମା ମାନେ ମୋର୍ ନାଇଁ ଖାଇବାର କଥା। ସ୍ୱାମୀ ନାଇଁ ଶୋଇବା ପର୍ଯ୍ୟନ୍ତ ମା ମାନେ ନାଇଁ ଶୋଇବାର କଥା। ପ୍ରତିଦିନ ନିଜର ସ୍ୱାମୀଙ୍କର ସେବା କରି କରି ଶୋଇବାର କଥା। ଇଟା ତମେ ଭଗବାନ କହୁଛ? ଏ ଲୋକର କଥା କେ, ଯେ ଇଟା ତମେ ଭଗବାନ କହୁଛ? ହଏ ସଖା, ମୁଇଁ କହିଲି ହରିବଂଶ କହେଲା। ତମେ କହୁଛ ବୋଲି କରି କାହାରିର କଥା ତ ନେଇ, ମୋର୍ କଥା ପଚରୁଛ। ଯେତେବେଲେ ଗାଁକେ ପହଞ୍ଚନୁ ଭଗବାନ, ଜାଗା ଦେଲେ, ଖାନା ପିନା ଟିକେ ଲେଟ୍ ହେଲା, ଦୁଇ ଲୋକ୍ ଶୁଇନୁ, ଆଜ୍ଞାକେ ପଚରାବ, ସନ୍ଧ୍ୟା ବେଲେ ମୁଇଁ ନେଇ ଖାଏ, ଅମ୍ଳ ହେସି ଯେ। ଯେ ଇ ସନ୍ଧ୍ୟା ବେଲେ ମୁଇଁ ନେଇ ଖାଇବାର୍ ଯେ, ଏବେ ମୋର୍ କନିଆ ବି ଘରେ ଭୋକେ ଶୋଇବା କେଁ? ସଖା। ହଁ। ନି କାମ ଦେନା ଗୋ ବୁଆ, ୟାର ତ ଭିଡିଓ ଚଲୁଛେ ଦେଖୁଛ। ଆମର ଟେଚ୍ ମାଇକ୍ ନୁ ବି ଭିଡିଓ ଚଲୁଛେ ୟାର। ହଁ, ଚାଲ, ଚାଲ। ତ ସଖା ହୋ, ହଁ। ମତେ ଖେଦୁଛନ୍ ତମର ବଟ୍ଟା ଧର।